ရခိုင်သူ ရခိုင်သားအပေါင်း အားလုံး သာလီစွပါ။ ရခိုင်ဘာသာ ရေဒီယို အစီအစဉ်ကနင် ကြိုဆိုပါရေ။ အေနေ့ အစီအစဉ်မှာ အစီအစဉ်မှူးအဖြစ် ကျွန်တော် မျိုးထွန်းက ဆောင်ရွက်လွှာဖို့ ဖြစ်ပြီးကေ သတင်တိကို ကျွန်တော်နန့်အတူ မစောချောင်မေက တင်ပြပီးလွှာဖို့ ဖြစ်ပါရေ။ ဒေနေ့ ထုတ်လွှင့်ဖို့ သတင်တိကတော့ခါ စစ်ကောင်စီတပ်က လမ်းတိကို ပိတ်ထားရေအတွက် ပုဏ္ဏားကျွန်းမြို့နယ်က အစိုးရဝန်ထမ်းတိ လစာမရ ဖြစ်နီပါရေ။ ရခိုင်ဦးဆောင်ပါတီ AFP က ခေါင်းဆောင်နှစ်ယောက်ကို ပြန်လည်ပီးဖို့ ဒေါက်တာအေးမောင်က တောင်းဆိုလိုက်ပြီးကေ စစ်တွေမြို့က အမွှာညီအမ နှစ်ယောက်ကို တရုတ်အမျိုးသားတစ်ယောက်ဘက်မှာ ရောင်းစားဖို့ စီစဉ်ထားရေ အမျိုးသမီးသုံးယောက်ကို ထောင်ဒဏ် 10 နှစ်စီ ချမှတ်လိုက်တေ သတင်အပါအဝင် စစ်တွေ ပေါက်တောနန့် မင်းပြား ရေကြောင်း ခရီးစဉ်တိကို ဒီဇင်ဘာလ 1 ရက်နေ့မှာ ပြန်လည် စတင် ပြေးဆွဲဖို့ ဆိုရေ သတင်နန့် ပုဏ္ဏားကျွန်းမြို့နယ်က စစ်တွေ ရန်ကုန် ကားလမ်းမှာ ပိတ်မိနီရေ ကုန်တင်ကားမောင်းသူတိကို ပုဏ္ဏားကျွန်း လူမှုအဖွဲ့အစည်းတိက ရိက္ခာထောက်ပံ့ လှူဒါန်းခါရေ သတင်တိကို ထုတ်လွှင့်ပီးလွှာဖို့ ဖြစ်ပါရေ။ ယွ နောက်ပိုင်းမှာတော့ခါ စစ်ကောင်စီတပ်က ဟန့်တားမှုတိကြောင့် စပါး ရိတ်သိမ်းခွင့်မရ ဖြစ်နီကေတေ လယ်သမားတိမှာ အပိုက်ခံရရှိပြီးနောက် စပါး ရိတ်သိမ်းမှု အခြေအနေတိကို သိရအောင် လယ်သမားတိနန့် ဆက်သွယ်မေးမြန်းထားစွာတိကို ထုတ်လွှင့် တင်ပြပီးလွှာဖို့ ဖြစ်ပါရေ။ အဂုအချိန်က စပြီးကေ စစ်ကောင်စီတပ်က လမ်းတိကို ပိတ်ထားရေအတွက် ပုဏ္ဏားကျွန်းမြို့နယ်က အစိုးရဝန်ထမ်းတိ လစာမရ ဖြစ်နီရေ သတင်ကို ကိုမျိုးထွန်းက စလို့ တင်ပြပီးလွှာဖို့ ဖြစ်ပါရေ။ အကျွမ်းက စောချောင်မေ ဖြစ်ပါရေ။ ရခိုင်တပ်တော်နန့် စစ်ကောင်စီတပ်ရို့ အပစ်အခတ် ရပ်စဲထားပြန် ဖြစ်ကေလေ့ စစ်ကောင်စီတပ်က လမ်းတိကို အကြောင်းမဲ့ ပိတ်ထားရေအတွက် ပုဏ္ဏားကျွန်းမြို့နယ်က အစိုးရဝန်ထမ်းတိမှာ လစာမရဘဲ ဖြစ်နီကေတေလို့ သိရပါရေ။ နိုဝင်ဘာလ 30 ရက်နေ့အထိ စစ်တွေ ရန်ကုန် ကားလမ်းကို ပိတ်ထားရေအတွက် ဘဏ်မှာငွေ ပြတ်ပြီးကေ ဘဏ်ဝန်ထမ်းတိအပါအဝင် အစိုးရဝန်ထမ်း အားလုံးမှာ လစာမရ ဖြစ်နီကေစွာ ဖြစ်တေလို့ ပုဏ္ဏားကျွန်းမြို့က အစိုးရဝန်ထမ်းတစ်ယောက်က ပြောပါရေ။ ယင်းပိုင် ဘဏ်မှာ ငွေပြတ်ရစွာကတော့ခါ အရင်ကခါ ငွေကို ကားနန့် စစ်တွေကနင် ပုဏ္ဏားကျွန်းကို ပို့ယူနိုင်ခကေလေ့သွံ အဂုအခါ လမ်းတိကို ပိတ်ထားရေအတွက် ပို့ယူမရ ဖြစ်နီရေအတွက် ဖြစ်တေလို့ ဆိုပါရေ။ စစ်ကောင်စီက စစ်တပ် လစာငွေတိကို ရဟတ်ယာဉ်နန့် အချိန်မီ ပို့ဆောင်ပီးနီကေလေ့ အရပ်သားဝန်ထမ်း လစာတိကိုတော့ခါ အချိန်မီ လုပ်ပီးစွာ မရှိရေအတွက် စိတ်ပျက်ရပြီးကေ လစာကို မှီခိုပြန် ရပ်တည်နီကေရရေ ဝန်ထမ်း မိသားစုတိမှာ အခက်အခဲ ဖြစ်နီကေတေလို့ ဆိုပါရေ။ စစ်ကောင်စီတပ်နန့် ရခိုင်တပ်တော်ရို့ နိုဝင်ဘာလ 26 ရက်နေ့ကပင် အပစ်အခတ် ရပ်စဲထားပြန် ဖြစ်တေအတွက် ပိတ်ထားရေ ရေလမ်းကြောင်း တချို့ကို စစ်ကောင်စီက ဖွင့်ပီးခကေလေ့ စစ်တွေ ရန်ကုန် ကားလမ်းအပါအဝင် ကားလမ်းကြောင်း အများအပြားကိုတော့ခါ စစ်ကောင်စီက အဂုတိုင် ဆက်ပြန် ပိတ်ထားစွာ ဖြစ်ပါရေ။ စစ်ကောင်စီက လနန့်ချီကြာအောင် ပိတ်ထားခါရေ စစ်တွေ ပေါက်တောနန့် မင်းပြား ရေကြောင်းလိုင်း ပြေးဆွဲမှုကို ဒီဇင်ဘာလ 1 ရက်နေ့မှာ စပြန် ပြေးဆွဲဖို့ ဖြစ်တေလို့ ရွှေပြည်သာ အမှတ် ရေယာဉ်လိုင်း လူမှုကွန်ရက် စာမျက်နှာမှာ ဖော်ပြထားပါရေ။ ရခိုင်တပ်တော်နန့် စစ်ကောင်စီတပ်ရို့ နိုဝင်ဘာလ 26 ရက်နေ့က အပစ်အခတ် ရပ်စဲပြီးနောက်မှာ နိုဝင်ဘာလ 26 ရက်နေ့က စစ်တွေ ရသေ့တောင်နန့် ဘူးသီးတောင် ရေကြောင်းလိုင်း ပြေးဆွဲခွင့်ကို စစ်ကောင်စီက ခွင့်ပြုခပြီးကေ အဂုတခါ စစ်တွေ ပေါက်တောနန့် မင်းပြား ရေကြောင်းလိုင်းကို ဖွင့်ပီးလာစွာ ဖြစ်ပါရေ။ ရခိုင်ပြည်မှာ တကျော့ပြန် တိုက်ပွဲတိ ဖြစ်ပွားလာပြီးနောက် အောက်တိုဘာလ 16 ရက်နေ့ကပင် ရေကြောင်းလိုင်းတိကို စစ်ကောင်စီတပ်က ပိတ်ထားခါရေပိုင် ကုန်းကြောင်းလမ်းတိကိုလေ့ ဩဂုတ်လ 13 ရက်နေ့ကပင် ပိတ်ထားခါစွာ ဖြစ်ပါရေ။ လက်ရှိအချိန်ထိ စစ်ကောင်စီတပ်က ကုန်းကြောင်းလမ်းတိကို ပိတ်ထားရေပိုင် စစ်ဆေးမှုတိနန့် ကုန်ပစ္စည်း သယ်ယူခွင့်တိကိုလေ့ တင်းတင်းကြပ်ကြပ် ပိတ်ပင်ထားစွာ ဖြစ်ပါရေ။ ယင်းပိုင် ကုန်းလမ်း ရေလမ်းတိကို ပိတ်ထားခါရေအတွက် ဒေသခံတိမှာ ကျန်းမာရေး ပညာရေးနန့် လူမှုရေး အပါအဝင် အဖက်ဖက်က ထိခိုက်မှုတိ ရှိနီရေအတွက် ပိတ်ထားရေ လမ်းတိကို အမြန်ဆုံး ပြန်ဖွင့်ပီးဖို့ လိုလားနီကေတေလို့ သိရပါရေ။ ရခိုင်ပြည် စစ်တွေမြို့က အမွှာညီအမ နှစ်ယောက်ကို လုပ်အားခ ကောက်ပုံဖြတ်ပြန် တရုတ်အမျိုးသားဘက်ကို ရောင်းစားဖို့ စီစဉ်ခါရေ အမျိုးသမီးသုံးယောက်ကို စစ်တွေခရိုင် တရားရုံးက နိုဝင်ဘာလ 23 ရက်နေ့မှာ အလုပ်ကြမ်းနန့် ထောင်ဒဏ် 10 နှစ်စီ ချမှတ်လိုက်တေလို့ သိရပါရေ။ ယင်းပိုင် ထောင်ဒဏ် ချမှတ်ခံရရေ သူတိကတော့ခါ စစ်တွေမြို့ ရွာသာရွာက ဘူးမချေ ခေါ် မဘူးချေ၊ မအေးချမ်းနန့် မအဖြူချေရို့ ဖြစ်ကေပြီးကေ လူကုန်ကူးမှု တားဆီးကာကွယ်ရေး ဥပဒေ ပုဒ်မ 24၊ 32 နန့် အဂုပိုင် ထောင်ဒဏ် ချမှတ်လိုက်စွာ ဖြစ်တေလို့ နိုဝင်ဘာလ 30 ရက်နေ့ထုတ် မြန်မာ့အလင်း သတင်းစာမှာ ဖော်ပြထားပါရေ။ ထောင်ဒဏ် ချမှတ်ခံရရေ အမျိုးသမီးသုံးယောက်မှာ တရွာတည်းနေ အသက် 21 နှစ်အရွယ် အမွှာညီအမ နှစ်ယောက်ကို ရန်ကုန်က အထည်ချုပ်စက်ရုံမှာ တစ်လကို ကျပ်ငွေ 2 သိန်းခွဲ ရဖို့လို့ ပြောပြန် ခေါ်ယူလာပြီးကေ ယင်း ညီအမ နှစ်ယောက်ကို လားရှိုးမြို့က စတိုးဆိုင် တစ်ဆိုင်နန့် ငါးဒိုင်တိမှာ အလုပ်လုပ်ခိုင်းပြန် လုပ်အားခငွေတိကိုလေ့ ကောက်ပုံဖြတ် ယူခါရေပိုင် တရုတ်အမျိုးသားတစ်ယောက်ဘက်မှာ ရောင်းဖို့ စီစဉ်ရေအတွက် စစ်တွေမြို့မ ရဲစခန်းမှာ လူကုန်ကူးမှု တားဆီးကာကွယ်ရေး ဥပဒေ ပုဒ်မ 28၊ 32 ရို့နန့် အမှုဖွင့်ပြန် အဂုပိုင် ထောင်ဒဏ် ချမှတ်လိုက်စွာ ဖြစ်ပါရေ။ ရခိုင်တပ်တော်က ဖမ်းဆီးထားရေ ရခိုင်ဦးဆောင်ပါတီ ဒုဥက္ကဋ္ဌ ဖြစ်သူ ဦးကျော်ဇောဦးနန့် ဦးကျော်လွင်တို့ကို ပြန်လည်ပီးဖို့ ရခိုင်ဦးဆောင်ပါတီ ဥက္ကဋ္ဌ ဖြစ်သူ ဒေါက်တာအေးမောင်က တောင်းဆိုလိုက်ပါရေ။ ဦးကျော်ဇောဦးနန့် ဦးကျော်လွင်တို့မှာ ရာဇဝတ်မှုကို ကျူးလွန်စွာ မရှိလို့ သုံးသပ်ရရေအတွက် ဆင်ခုံတော် တရား ရှိဖို့ ဆိုကေ ရခိုင်လူမျိုးအချင်းချင်း တစ်ခုလေ့ မဟုတ်တေ ကိစ္စတစ်ခုကို ပြောမိကေပင် ဖမ်းရေခေတ်ကို ရောက်လာဖို့စွာကို ကောက်ပြီးကေ ဦးကျော်လွင်နန့် ဦးကျော်ဇောတို့ကို ပြန်လည်ပီးဖို့ မေတ္တာရပ်ခံရေလို့ ဒေါက်တာအေးမောင်က နရိန်ဇဝ သတင်းဌာနကို ပြောဆိုထားစွာ ဖြစ်ပါရေ။ ရခိုင်ပျီနယ် ရခိုင်လူမျိုးတိ တန်းတူရေးအတွက် လုပ်ဆောင်နေခဲ့တဲ့သူတိ ဖြစ်ပြီးကေ နိုင်ငံရေးပါတီအခန်းကဏ္ဍကိုလည်း ULA/AA အနေနဲ့ အသိအမှတ်ပြုဖို့ လိုအပ်တယ်လို့လည်း ဒေါက်တာအေးမောင်က ပြောပါတယ်။ စစ်မက်ဖြစ်ပွားနေရေ အရေးပေါ်ကာလမှာ ပျီသူကို စိတ်ဝမ်းကွဲပြားဝေးကွာစေရေ လုပ်ဆောင်မှုတိကို ခွင့်ပြုလို့မရရေပိုင် လိုအပ်ကေ လိုအပ်တေပိုင် မပေါ့ဆဘဲ လုပ်ဆောင်ရရေ ကိစ္စတိ ရှိရေလို့လည်း နိုဝင်ဘာလ 26 ရက်နေ့က ပြုလုပ်ခဲ့ရေ သတင်းစာရှင်းလင်းပွဲမှာ ဦးကျော်ဇောဦးကို ဖမ်းဆီးရရေ ကိစ္စနဲ့ ပတ်သက်လို့ ULA/AA ပြောရေးဆိုခွင့်ရှိသူ ဦးခိုင်သုခက ပြောဆိုခဲ့ပါရေ။ ရခိုင်ဦးဆောင်ပါတီ ဒုဥက္ကဋ္ဌလည်းဖြစ်၊ ပါတီပြောရေးဆိုခွင့်ရှိသူလည်း ဖြစ်တဲ့ ဦးကျော်ဇောဦးကို ရခိုင်တပ်တော်က ဖမ်းဆီးထားကြောင်းနဲ့ ကျန်းကျန်းမာမာ ရှိရေလို့ သတင်းစာရှင်းလင်းပွဲမှာ ဦးခိုင်သုခက ပြောဆိုပြီးနောက်မှာ ဒေါက်တာအေးမောင်က အခုပိုင် တောင်းဆိုလာစွာ ဖြစ်ပါရေ။ ဦးကျော်ဇောဦးကို လွန်ခဲ့ရေ နိုဝင်ဘာလ 2 ရက်နေ့က စစ်တွေမြို့မှာ ရခိုင်တပ်တော်က ဖမ်းဆီးခဲ့စွာ ဖြစ်ပြီးကေ ရခိုင်ဦးဆောင်ပါတီ AFP က အကြံပေးတစ်ယောက်ဖြစ်တဲ့ ဦးကျော်လွင်မှာ အောက်တိုဘာလ 4 ရက်နေ့ကပင် ပျောက်ဆုံးနေစွာ ဖြစ်ပါရေ။ ဦးကျော်လွင်ကိစ္စနဲ့ ပတ်သက်လို့ ဦးခိုင်သုခက သူ့ဘက်ကို တစ်စုံတစ်ရာ ရောက်ရှိလာစွာ မရှိဆိုပြီး သတင်းစာရှင်းလင်းပွဲမှာ ပြောဆိုခဲ့ရေအတွက် မိသားစုဝင်တိမှာ စိုးရိမ်နေခဲ့တယ်လို့ ဦးကျော်လွင်ညီဖြစ်သူ ဦးကျော်နိုင်က ပြောပါရေ။ ပုဏ္ဏားကျွန်းမြို့နယ်က စစ်တွေ-ရန်ကုန်ကားလမ်းမှာ ပိတ်မိနေရေ ကုန်ကားမောင်းသူတိနဲ့ ယာယီအကူလူပေါင်း 60 ကို ပုဏ္ဏားကျွန်းမြို့မှာ ဟိရေ ပရဟိတအဖွဲ့တချို့က စားနပ်ရိက္ခာတိ ထောက်ပံ့လှူဒါန်းခဲ့ရေလို့ သိရပါရေ။ နိုဝင်ဘာလ 29 ရက်နေ့ နံနက် 12 နာရီလောက်မှာ ပုဏ္ဏားကျွန်းမြို့မှာ ဟိရေ PYA၊ PDYO၊ NYG နဲ့ PSYK တို့က ပျီတွင်းပျီပ အလှူရှင်ငွေတိနဲ့ ဆန်၊ ဆီအပါအဝင် မီးဖိုချောင်သုံးပစ္စည်းတချို့ ထောက်ပံ့ခဲ့စွာ ဖြစ်ပါရေ။ ယင်းကုန်ကားမောင်းသူတိမှာ တိုက်ပွဲစဖြစ်ခါကပင် ပိတ်မိနေသူတိ ဖြစ်ခဲ့ပြီးကေ သူတို့မှာ ပိတ်မိနေစွာ ကြာပင်ဖြစ်တေအတွက် ပါလာရေငွေတိမှာလည်း ကုန်လားပြီးကေ အခက်အခဲဖြစ်နေခဲ့လို့ တိုင်ပင်ပြီးကေ အခုပိုင် ကူညီလှူဒါန်းခဲ့စွာ ဖြစ်တယ်လို့ ပုဏ္ဏားကျွန်းလူငယ်အစည်းအရုံး ဥက္ကဋ္ဌဖြစ်သူ ကိုပြည့်ဖြိုးနိုင်က ပြောပါရေ။ လွန်ခဲ့ရေ နိုဝင်ဘာလ 10 ရက်နေ့က ပုဏ္ဏားကျွန်းမြို့နယ် ဆင်အင်းကြီးရွာနဲ့ ပဒေသာရွာအကြားက ရန်ကုန်-စစ်တွေကားလမ်းမှာ စစ်ကောင်စီကား မိုင်းဆွဲတိုက်ခိုက်ခံရခါကပင် စစ်ကောင်စီတပ်က လမ်းတိကို ပိတ်ထားရေအတွက် အခုအချိန်ထိ ရက်ပေါင်း 20 ကျော်ကြာအောင် ကုန်ကားသမားတိမှာ ပိတ်မိနေခဲ့စွာ ဖြစ်ပါကြောင်း တင်ပြရင်း အီနေ့သတင်းအစီအစဉ်ကို အီမှာ ရပ်နားလိုက်ပါရေ။ အခုဆက်ပြီးကေ စစ်ကောင်စီတပ်နဲ့ ရခိုင်တပ်တော်တို့ အပစ်အခတ်ရပ်စဲပြီးနောက် လယ်သမားတိ စပါးရိတ်သိမ်းရေး အခြေအနေတိကို သိရအောင် လယ်သမားတိနဲ့ ဆက်သွယ်မေးမြန်းထားစွာတိကို ထုတ်နုတ်တင်ပြပေးလိုက်ဖို့ ဖြစ်ပါရေ။ ရခိုင်ပျီမှာ တကျော့ပြန်တိုက်ပွဲတိကြောင့် မင်းပြား၊ ပုဏ္ဏားကျွန်း၊ ရသေ့တောင်နဲ့ ကျောက်တော်အပါအဝင် မြို့နယ်တချို့က လယ်သမားတိမှာ စပါးရိတ်သိမ်းခွင့်မရ ဖြစ်နေခဲ့ပြီးကေ အခုအခါ ရခိုင်တပ်တော်နဲ့ စစ်ကောင်စီတပ်တို့ အပစ်အခတ်ရပ်စဲရေအတွက် လယ်မြေတိက စပါးတိကို ရိတ်သိမ်းခွင့်ရနေခဲ့ပြန် ဖြစ်တယ်လို့ သိရပါရေ။ စစ်ကောင်စီတပ်က သေနတ်တိနဲ့ ပစ်ခတ်လို့ စပါးရိတ်သိမ်းဖို့မရ ဖြစ်နေခဲ့ရေ မင်းပြားမြို့နယ်မှာတော့ခါ အပစ်အခတ်ရပ်စဲပြီးရေနောက်မှာ စပါးရိတ်သိမ်းခွင့်ရကေလည်း ငွေကြေးပီးရစွာတိ ဟိရေလို့ မင်းပြားဒေသခံ လယ်သမားတစ်ယောက်က အခုပိုင် ပြောပါရေ။ ရခဲ့ရ ဒီ 3 ရက်လောက် ရတု အပစ်အခတ်ရပ်စဲခါ ရ ကျွန်တော် အပစ်အခတ်ရပ်စဲခါ ဒီကလေး တောင်းဆိုခဲ့တယ်လေ။ စပါးတိ ကောက်ပဲသီးနှံတိ ရိတ်ချင်ဆိုပြီးကေ စစ်အစိုးရဘက်မှာ တောင်းဆိုကေ ခွင့်ပြုတယ်။ ရိတ်ခွင့်ပြုတယ်။ တခုတော့ ဟင် ငွေချေချေ စားဖို့သောက်ဖို့တော့ ပီးရရနာမဟင်တခုလေ။ စစ်ကောင်စီတပ်နဲ့ ရခိုင်တပ်တော်တို့ အပစ်အခတ်ရပ်စဲရစွာကတော့ခါ အဓိက ပျီသူတိ ကြုံတွေ့နေရရေ အခက်အခဲတိကို ဖြေရှင်းနိုင်ဖို့ ရည်ရွယ်ပြီးကေ လတ်တလော ရခိုင်ပျီသူတိအတွက် အဓိကကျရေ စားနပ်ရိက္ခာ စပါးရိတ်သိမ်းဖို့ အချိန်ကျရောက်နေလို့ ရခိုင်ပျီသူတိအတွက် အလေးထားစဉ်းစားပြီးခါမှ အခုပိုင် လူသားချင်းစာနာမှုဆိုင်ရာ အပစ်အခတ်ရပ်စဲထားစွာ ဖြစ်တယ်လို့ ရခိုင်တပ်တော် ပြောရေးဆိုခွင့်ရှိသူ ဦးခိုင်သုခက နိုဝင်ဘာလ 26 ရက်နေ့က ပြုလုပ်ခဲ့ရေ သတင်းစာရှင်းလင်းပွဲမှာ ပြောဆိုခဲ့ပါရေ။ လက်ရှိအချိန်မှာတော့ခါ စစ်ကောင်စီတပ်နားတိမှာ ဟိရေ လယ်တိက စပါးတိကိုလည်း ရိတ်သိမ်းနေခဲ့ပြန် ဖြစ်တယ်လို့ ယင်းလယ်သမားက ဆက်ပြောပါရေ။ ရိတ်နေရ စစ်တပ်မှာ ဟိရေ စပါးတိကိုလည်း ရိတ်သိမ်းခွင့်ရနေရ ရောက်မှလည်း ကိုယ့်နည်းကိုယ့်ဟန်နဲ့ ရိတ်ရတယ်လေ။ ဟုတ်ပါ ဟုတ်ပါ။ လယ်သမားတို့က ရိတ်သိမ်းခွင့်ရရင် စက်နဲ့ရိတ်ပြီးကေ စက်နဲ့လှီးပြီးကေ ကိုယ့်စပါးကိုယ် သယ်ယူခဲ့တယ်လေ။ ပုဏ္ဏားကျွန်းမြို့နယ်က လယ်သမားတိမှာလည်း စပါးတိကို ရိတ်သိမ်းနေပြန် ဖြစ်ပြီးကေ စစ်ကောင်စီတပ်လာကေ စိုးရိမ်နေခဲ့တယ်လို့ လယ်သမားတစ်ယောက်က အခုပိုင် ပြောပါရေ။ စစ်တပ်ကတော့ စပါးရိတ်သိမ်းခွင့်တော့ ရ သူတို့က တားဆီးမှုတော့ မရှိပါ။ လူတွေက အကြောက်တရားနဲ့ ဖြစ်နေပါမလား။ အခုလက်ရှိမှာ ဘာလဲ စစ်သားလာရင်ဆိုကေ ဘုံနဲ့ ရိတ်လို့မရနိုင်ပါ။ လက်နဲ့ရိတ်လူ ဝထိုးရိတ်လူ ဝထိုးရိတ်ခဲ့တယ်။ ပဲသားဟင်းလူမှကျ စက်နဲ့ရိတ်ခဲ့ပါလေ။ စပါးရိတ်သိမ်းခွင့်ရနေခဲ့ပြန် ဖြစ်ကေလည်း တချို့ဒေသက လယ်သမားတိမှာ ရိတ်သိမ်းစရိတ် မတတ်နိုင်ရေအတွက် အခက်အခဲ ဟိနေခဲ့တယ်လို့ ရခိုင်ပြည်တောင်သူလယ်သမားသမဂ္ဂက တာဝန်ဟိသူတစ်ယောက်ဖြစ်တဲ့ ကိုကျော်ဇံက အခုပိုင် ပြောပါရေ။ ဟုတ်တယ်၊ စပါးရိတ်ခွင့်တိ ရနေရလို့တော့ ပြောလို့ရတယ်။ သို့သော်လည်း တချို့ကတော့ခါ အဆင်သင့်မဖြစ်နေသူတိလည်း ဟိရေ။ အဆင်သင့်မဖြစ်ရေ အကြောင်းတိကတော့ခါ ဒီလယ်သမားတိရဲ့ လိုအပ်ချက် အားနည်းချက်လို့ ပြောလို့ဖို့ပါ။ သူတို့တွေ ဒီရိတ်သိမ်းဖို့အတွက် တချို့အခက်အခဲ ဟိရေ။ ဆီ အထူးသဖြင့် ဒီရိတ်သိမ်းစက်ပါ၊ ရိတ်သိမ်းစက်နဲ့ ပတ်သက်လို့ အခက်အခဲ ဟိတယ်လို့ တွေ့ရပါတယ်။ ယင်းပေါ်မှာတော့ခါ အဆင်သင့်ဖြစ်နေတဲ့ အနေအထားကို မရောက်နေပါသေး။ မြို့နယ်တိ အခက်အခဲ ဟိတာကတော့ခါ ရသေ့တောင်၊ ဟိုဘက်မှာဆိုရင် ဘူးသီးတောင် ရသေ့တောင် ပါတယ်။ ပုဏ္ဏားကျွန်း တစိတ်တစ်ဒေသ ပါတယ်။ ရိတ်သိမ်းဖို့အတွက် အခက်အခဲ ဟိလို့ ပြောလို့ရပါနော်။ ယင်းဒေသ ယကေ ကျောက်တော်တို့ မြောက်ဦးတို့မှာ မဟိလားဆို ဟိရေ။ သို့သော် အနည်းအကျဉ်းပါ၊ အနည်းအကျဉ်းကတော့ ကျွန်တော်တို့ တွေ့နေရတယ်။ စပါးစိုက်ပျိုးရေ ရာသီအစခါကပင် လယ်သမားတိမှာ စပါးတိကို စနစ်တကျ မစိုက်ပျိုးနိုင်ခရေပိုင် တချို့စိုက်နိုင်ရေ လယ်သမားတိမှာလေ့ ကုန်ကျစရိတ် များခပြီးကေ မုန်တိုင်းကြောင့် စပါးတိ ပျက်စီးလာရေအတွက် လယ်သမားတိမှာ ဒေနှစ်ခါ အခက်အခဲတိ ကြုံတွေ့ရနိုင်ရေလို့လေ့ ကိုကျော်ဇင်က ပြောဆိုလာပါကြောင်း တင်ပြရင်း အေနိ ရခိုင်ဘာသာ ရေဒီယိုအစီအစဉ်ကို အေမှာ ရပ်နားလိုက်ပါရေ။